ລຸງຂະເໝນປາກດີ ດູຖູກຄົນໄທ ນ້ຳໜ້າຢ່າງພວກຄຸນນີ້ດໍ ຈະໄປສ້າງໃໝ່ໄດ້. ໄປຊົມຄລິບກັນຄັບ. ເຮລໂລ ພີ່ນ້ອງຊາວໄທ ຍັງໄງແລ້ວຊີວິດ ຄົນເປັນຄົນຍິງກ່ອນນະຄັບ ຜົມມີເລື່ອງຕະຫຼົກຊົ່ວຮ້າຍມາເລົ່າໃຫ້ຄຸນຟັງ ແມ່ທັບຂອງຄຸນບອກໃຫ້ຖະຫຼົ່ມປາສາດຕາກະເບີຍ ແລ້ວຄ່ອຍສ້າງໃໝ່ ພວກຄຸນກໍດີໃຈ ແລ້ວເຂົາຖະຫຼົ່ມປຶບ ຄົນກໍເຮທັງປະເທດນະຄັບ ໜ້າຢ່າງພວກຄຸນນີ້ເຫຼີ ໄປສ້າງໃໝ່ໄດ້ ຕັ້ງແຕ່ລຸ້ນປູ່ຍ່າຕາຍາຍ ພໍ່ແມ່ ມາເຖິງລຸ້ນຂອງຄຸນ ເຄີຍສ້າງໄດ້ທີ່ໄໜສັກແຫ່ງໄໝ? ຖ້າຢ່າງນີ້ ໄອ້ຄົນທີ່ພູດມັນແຍ່ແລ້ວ ແຕ່ໄອ້ຄົນຟັງນີ້ມັນໜັກກວ່າອີກ ຜົມຮຽກຄຸນວ່າ ໂອ້ ພີ່ໆ ອີກາໄດ້ໄໝຄັບ? ຟັງແລ້ວຄິດເຫັນກັນຍັງໄງນະຄັບ ກໍສາມາດຄອມເມັນກັນເຂົ້າມາໄດ້ນະຄັບ ສຳລັບຄຳພູດຂອງລຸງຂະເໝນຄົນນີ້ ຊຶ່ງເຂົາບອກວ່າ ນ້ຳໜ້າຢ່າງພວກຄຸນນີ້ດໍ ຈະໄປສ້າງໃໝ່ໄດ້. ຄົນພູດນະຄັບວ່າແຍ່ແລ້ວ ຄົນຟັງຍິ່ງໜັກກວ່າອີກ. ສະບາຍດີ ສະຫວັດດີຄັບ ສະຫວັດດີ FC ທາງຝັ່ງໄທ ແລ້ວກໍຝັ່ງລາວນະຄັບຜົມ ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບຜົມ. ລ່າສຸດພີ່ນ້ອງ ລຸງຂະເໝນນະຄັບເນາະ ອອກມາດູຖູກຄົນໄທນະຄັບພີ່ນ້ອງເນາະ ເຊິ່ງເຂົາບອກວ່ານະຄັບ ຄຸນເປັນຄົນຍິງກ່ອນນະຄັບນະ ໂດຍເຂົາບອກວ່ານະຄັບ ເຂົາມີເລື່ອງນະຄັບ ເຂົາມີເລື່ອງຕະຫຼົກຊົ່ວຮ້າຍນະຄັບ ມາເລົ່າໃຫ້ຟັງ. ໂອ້ໂຫ ພີ່ໆ ມີເລື່ອງຕະຫຼົກຊົ່ວຮ້າຍມາເລົ່າໃຫ້ຟັງ. ຟັງແລ້ວມັນກໍຍັງໄງຢູ່ນະຄັບ ພີ່ໆ ມານະຄັບ ເຊິ່ງເຂົາບອກນະຄັບຜົມເນາະ ນະຄັບ ແມ່ທັບນະຄັບ ເຂົາບອກວ່າທາງແມ່ທັບປະເທດໄທເນາະ ບອກໃຫ້ຖະຫຼົ່ມປາສາດຕາກະເບີຍເນາະ ຊຶ່ງທີ່ເຂົາພູດຢູ່ຕອນນີ້ແຫຼະ ປາສາດຕາກະເບີຍ ແລ້ວຄ່ອຍສ້າງໃໝ່ນະຄັບ ແລ້ວຄ່ອຍສ້າງໃໝ່ ເຂົາບອກວ່າໃຫ້ຖະຫຼົ່ມແລ້ວຄ່ອຍສ້າງໃໝ່ ແລະ ພວກເຂົານະຄັບ ແລ້ວພວກຄຸນກໍດີໃຈກັນທັງປະເທດ ແລ້ວກໍເຮ ຫຼັງຈາກທີ່ຖະຫຼົ່ມເສັດນະ ຊຶ່ງລຸງຂະເໝນຄົນນີ້ໄດ້ພູດນະຄັບ ຫຼັງຈາກທີ່ຖະຫຼົ່ມເສັດ ແລ້ວກໍຄົນໄທເນີ້ຍນະຄັບ ກໍດີໃຈ ແລ້ວກໍເຮກັນທັງປະເທດເນາະ ແລ້ວນະຄັບຜົມນະ ຊຶ່ງເຂົາໄດ້ບອກວ່ານະຄັບ ນ້ຳໜ້າຢ່າງພວກຄຸນນີ້ເນາະ ຈະໄປສ້າງໃໝ່ໄດ້ນະຄັບ ເຂົາບອກວ່າປາສາດນີ້ເນາະ ສ້າງຕັ້ງແຕ່ລຸ້ນປູ່ລຸ້ນຍ່າ ລຸ້ນພໍ່ລຸ້ນແມ່ ຈົນມາເຖິງລຸ້ນຄຸນເນາະ ເຂົາບອກວ່າຄົນພູດອະວ່າແຍ່ແລ້ວ ຄົນຟັງຍິ່ງແຍ່ກວ່າ ແລ້ວເຂົາບອກວ່າຂໍຮຽກພວກຄຸນເປັນອີກາໄດ້ໄໝ? ພີ່ນ້ອງ ຟັງແລ້ວຄິດເຫັນກັນແບບໃດ ກໍສາມາດຄອມເມັນກັນເຂົ້າມາໄດ້ນະ ກັບຄຳເວົ້າຂອງລຸງຂະເໝນຄົນນີ້ ພີ່ນ້ອງ ຄືເຂົາດູຖູກຄົນໄທ ພີ່ນ້ອງ ວ່ານ້ຳໜ້າຢ່າງປະເທດໄທນີ້ບໍ່ ຊິໄປສ້າງຫຍັງໄດ້. ຢ່າລືມນະວ່າ ປາສາດຕົງນັ້ນເປັນທີ່ຂອງປະເທດໄທ ເປັນຂອງປະເທດໄທ ເຂົາເປັນຄົນສ້າງຂຶ້ນມາ ແລະ ຝີໄມ້ລາຍມືເຂົາສືບທອດກັນມາຕັ້ງແຕ່ປູ່ຍ່າຕາຍາຍ. ຢ່າລືມນະ ຄືໃນເລື່ອງຂອງວັດທະນະທຳອັນໃດກໍແລ້ວແຕ່ ໃນເລື່ອງຕັ້ງແຕ່ສະໄໝໂບລານມາເນາະ ຄືເຂົາບໍ່ມີວັນທອດຖິ້ມ ເຂົາຈະສືບຕໍ່ກັນລຸ້ນຕໍ່ລຸ້ນ ລຸ້ນຕໍ່ລຸ້ນນະ ເຂົາຈະສືບຕໍ່ກັນ. ສະນັ້ນແລ້ວບໍ່ຕ້ອງຢ້ານວ່າມັນຈະບໍ່ຄືເກົ່າ ຫຼືວ່າບໍ່ຕ້ອງຢ້ານວ່າທາງປະເທດໄທເນີ້ຍບໍ່ສາມາດສ້າງໄດ້ ຄືຈັ່ງທີ່ລຸງຂະເໝນຄົນນັ້ນເວົ້າວ່າ ນ້ຳໜ້າຢ່າງພວກຄຸນນີ້ເນາະ ຈະໄປສ້າງໃໝ່ໄດ້ ແລະ ເຂົາຍັງໄດ້ເວົ້າອີກວ່ານະຄັບ ຫຍັງນະ ໄປສ້າງອີ່ຫຍັງ ເຂົາບອກວ່າໄປສ້າງອີ່ຫຍັງມາແດ່ແລ້ວ ອີ່ຫຍັງເພິ່ນວ່າ ສ້າງຫຍັງໄດ້ແດ່ແລ້ວຈັກແຫ່ງ ເພິ່ນວ່າ ພີ່ນ້ອງ ຄືເຂົາບອກວ່າຄົນໄທເນີ້ຍ ຄັບ ແບບໄປສ້າງຫຍັງມາ ໄດ້ຫຍັງຈັກແຫ່ງລະ ເພິ່ນວ່າ. ຄືເປັນຄຳດູຖູກແບບເຕັມໆເລີຍນະຄັບນະ ຟັງແລ້ວເປັນຄຳດູຖູກແບບເຕັມໆເລີຍນະ ດູຖູກຄົນໄທ. ຄືຢ່າບອກກ່ອນນະວ່າ ທຸກສິ່ງທຸກຢ່າງໃນປະເທດເຂົາ ເຂົາເປັນຄົນສ້າງເອງ ຊິບອກໃຫ້ ເຂົາບໍ່ເຄີຍໄປຈ້າງຄົນນອກ ຫຼືວ່າຄົນຕ່າງປະເທດເຂົ້າມາສ້າງໃຫ້. ທຸກສິ່ງທຸກຢ່າງ ບໍ່ວ່າຈະເປັນສະພານລອຍສູງໆ ເຫັນບໍ່? ທຸກສິ່ງທຸກຢ່າງ ເຂົາເປັນຄົນສ້າງຂຶ້ນເອງເບິດ. ສະນັ້ນແລ້ວ ຢ່າມາດູຖູກປະເທດໄທ ໄປເບິ່ງປະເທດຕົວເອງກ່ອນ ກ່ອນທີ່ຈະມາດູຖູກຄົນອື່ນ. ເຂົາບໍ່ເຄີຍຈ້າງຄົນຕ່າງປະເທດ ຈ້າງຄົນນອກເຂົ້າມາເຮັດມາທຳ. ຫຍັງຈັກຢ່າງໃນປະເທດເຂົາ, ເຂົາເປັນຄົນສ້າງຂຶ້ນເອງທັງເບິດ. ສະນັ້ນແລ້ວບໍ່ຕ້ອງມາດູຖູກເຂົາ, ເບິ່ງຕົວເອງກ່ອນ ຫຼືວ່າເບິ່ງປະເທດຕົວເອງກ່ອນ, ກ່ອນທີ່ຈະມາດູຖູກຄົນອື່ນນະ. ອັນນີ້ບ່າວລຳກໍຂໍຝາກເຖິງລຸງຂະເໝນຄົນນີ້ນະ ທີ່ອອກມາດູຖູກຄົນໄທນະຄັບ. ອ່ານປະເທດໄທໜ້ອຍເກີນໄປ, ອ່ານຄົນໄທໜ້ອຍເກີນໄປນະ, ຊິບອກໃຫ້. ອ່ານປະເທດໄທເນຍ, ອ່ານຄົນໄທເນຍຕ່ຳເກີນໄປ, ຊິບອກ. ນີ້ລະ ການສຶກສາເນຍມັນສຳຄັນອີ່ຫຼີ. ກ່ອນທີ່ຈະເວົ້າໃຫ້ຄົນອື່ນ ຕ້ອງໄປສຶກສາຫຍັງມາກ່ອນ. ທຸກສິ່ງທຸກຢ່າງພາຍໃນປະເທດຂອງເຂົານະ, ບໍ່ວ່າຊິເປັນຕຶກສູງໆ, ສະພານລອຍນະ ຫຼືວ່າສະພານແປດໂຄ້ງ ເກົ້າໂຄ້ງ, ສະພານສອງຊັ້ນ ສາມຊັ້ນ, ສະພານທີ່ລົດວິ່ງເນຍ, ໃຫ້ມາເບິ່ງໃນກຸງເທບນີ້ນະ, ໃຫ້ມາເບິ່ງໃນກຸງເທບເນຍ ຄືເຂົາເປັນຄົນສ້າງເອງທັງນັ້ນ. ເຂົາບໍ່ເຄີຍຈ້າງຄົນຕ່າງປະເທດເຂົ້າມາເຮັດ, ບໍ່ຄືຈັ່ງຂະເໝນນະ, ບໍ່ຕ້ອງເອົາອີ່ຫຍັງໃນປະເທດຕົວເອງອະ ມາດູຖູກຄົນອື່ນນະ. ຊິບອກໃຫ້, ໃຫ້ໄປສຶກສາຂໍ້ມູນ, ໃຫ້ໄປເບິ່ງລາຍລະອຽດດີໆ ກ່ອນທີ່ຈະອອກມາເວົ້າ. ອັນໃດກໍແລ້ວແຕ່ ຄືສິ່ງທີ່ທາງຂະເໝນເວົ້າໃນຕອນນີ້ ເຂົາພະຍາຍາມແບບສ້າງເນາະ, ສ້າງຄວາມແບບຄຽດນະພີ່ນ້ອງ, ສ້າງຄວາມໂກດໃຫ້ກັບພໍ່ແມ່ພີ່ນ້ອງຊາວໄທ. ຄືບ່າວລຳຟັງແລ້ວອະ ມີແຕ່ຄຳດູຖູກທັງນັ້ນ, ແຕ່ເຂົາບໍ່ເບິ່ງຕົວເອງ, ເຂົາບໍ່ເບິ່ງປະເທດຕົວເອງ ໃນສິ່ງທີ່ເຂົາເວົ້າອອກມາ. ເຂົາຢາກເວົ້າແນວໃດເຂົາກໍເວົ້າໄປ, ເຂົາຄິດແນວໃດເຂົາກໍເວົ້າໄປ, ແຕ່ຄວາມເປັນຈິງແລ້ວມັນກັບກັນນະ, ມັນບໍ່ແມ່ນເລື່ອງຈິງ. ແລະສິ່ງທີ່ເຂົາເວົ້າວ່າ ໄອ້ປາສາດຕາກະໄບ, ຕາກະໄບເນຍ ພີ່ນ້ອງ, ຕາກະໄບ, ປາສາດຕາກະໄບເນຍ ຄືເປັນຝີໄມ້ລາຍມືຂອງຄົນໄທ. ສະນັ້ນແລ້ວບໍ່ຕ້ອງຢ້ານວ່າເຂົາສ້າງບໍ່ໄດ້. ມັນແຄ່ນີ້, ເຂົາສ້າງຕຶກເປັນ 40-50 ຊັ້ນ, ເປັນ 80 ຊັ້ນ, ເຂົາກໍຍັງສ້າງໄດ້. ສະພານລອຍນະ, ສະພານ ຫຼືວ່າທາງດ່ວນ ມັນຈັກຊັ້ນ ເຂົາກໍຍັງສ້າງໄດ້. ລົດໄຟຟ້າລອຍຢູ່ເທິງອາກາດ ເຂົາກໍຍັງສ້າງໄດ້. ນັບພາສາຫຍັງສ່ຳນີ້, ສ່ຳປາສາດ, ມັນບໍ່ໄດ້ຍາກເກີນຄວາມສາມາດຂອງຄົນໄທ, ຊິບອກໃຫ້ນະ. ໃຫ້ໄປສຶກສາ, ໃຫ້ໄປເບິ່ງຂໍ້ມູນດີໆ ກ່ອນທີ່ຈະເວົ້າ, ກ່ອນທີ່ຈະວ່າ, ແມ່ນວ່າຊິຄັນປາກຈັ່ງໃດກໍເວົ້າໄປນະ, ໃຫ້ເບິ່ງກ່ອນ. ໄປສຶກສາເບິ່ງກ່ອນນະ. ອັນນີ້ບ່າວລຳກໍຂໍຝາກເຖິງລຸງຂະເໝນນະຄັບພີ່ນ້ອງນະ, ຝາກກົດໄລກົດແຊອອກໄປນະຄັບພີ່ນ້ອງນະ. ຝາກໃຫ້ເຖິງລຸງຂະເໝນຄົນນີ້ ແລະ ຊາວຂະເໝນທຸກໆຄົນທີ່ວ່າດູຖູກຄົນໄທ, ດູຖູກປະເທດໄທໃນຕອນນີ້ນະຄັບ. ໃຫ້ເບິ່ງຄົນໄທເປັນຕົວຢ່າງ, ທຸກສິ່ງທຸກຢ່າງທີ່ມີໃນປະເທດຂອງເຂົາເນຍ ເຂົາບໍ່ເຄີຍຈ້າງຄົນນອກມາເຮັດ, ມີແຕ່ເຂົາສ້າງຂຶ້ນເອງ, ຫົວຄິດຂອງເຂົາເອງນະ, ໄອເດຍຂອງເຂົາເອງ. ສິ່ງທີ່ເຂົາສ້າງຂຶ້ນມາ, ເຂົາບໍ່ໄດ້ເຄີຍຈ້າງຄົນນອກເຂົ້າມາອອກຄວາມຄິດໃຫ້, ເຂົາບໍ່ໄດ້ເຄີຍຈ້າງຄົນນອກນະ ອອກມາສະແດງຄວາມຄິດເຫັນໃຫ້, ຄືເຂົາຄິດນະ, ເຂົາຄິດແລ້ວເຂົາສ້າງ. ເຫັນຕຶກສູງໆບໍ່ໃນປະເທດໄທເນຍ? ມັນຈັກຕຶກ, ມັນຈັກຊັ້ນ, ທາງດ່ວນ ມັນຈັກໂຄ້ງ ແລະ ທາງດ່ວນນະ ມັນມີຈັກຊັ້ນນະ? ໄປເບິ່ງດີໆ ກ່ອນຊິເວົ້າ. ລາງລົດໄຟອະ ປົກກະຕິຄືໃນຂະເໝນ ເຫັນບໍ່? ໃນຂະເໝນນະ ມັນຈະແລ່ນຕາມລາງໃນຂີ້ດິນ, ແຕ່ວ່າປະເທດໄທພຸ້ນ ລອຍຢູ່ເທິງອາກາດພຸ້ນ. ເຮັດໄດ້ບໍ່ແບບນີ້? ຮະ ເຮັດໄດ້ບໍ່? ໄປເບິ່ງ ຫຼືວ່າມາເບິ່ງກໍໄດ້. ຄືວ່າເຄີຍເຂົ້າມາຊື້ຂອງໃນປະເທດໄທຢູ່ນະ, ໄປເບິ່ງ ໄປສຶກສານະຄັບພີ່ນ້ອງ ຝັ່ງໄທຝັ່ງລາວນະຄັບຜົມເນາະ. ຖ້າບ່າວລຳໄດ້ເວົ້າອັນໃດຜິດພາດເນາະ ກໍຕ້ອງຂໍໂທດຂໍອະໄພພໍ່ແມ່ພີ່ນ້ອງຝັ່ງໄທນະຄັບຜົມນະ. ນະຄັບ ສຳລັບຄລິບນີ້ບ່າວລຳກໍຈະຂໍຝາກກັບພຽງແຄ່ນີ້ເດີ. ຂໍຂອບຄຸນຄັບ.